ኢተቅስኑ አዜመ ዋድቅ ሀላ አግሐመ ሐየት እንተ አዜመ። ሐየት እንተ ምን በዲርከ እብ አማን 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 አጅገሕከ ወአባይከ ኢተቅስኑ አዜመ ዋድቅ ሀላ አግሐመ ሐየት እንተ አዜመ። መሳክብከ ካባቱ ምስል ሐዩት ትደረር ሳኪ እንተ ምን ባሮት ወስርር ሐጺን ኢኮን ማጠንከ ወሳትር እበ ለም ትወዴ ክም በርቅ ስምም ምታ ጠልቀትከ ክል አባያት አድማይ ለትበድል ቀሎት ወዴት ትአድብር አሳድር አሳድር አለምከ ሕላሌ ምዘን ሐየት ብሬንከ እብ ሐብሬ ኢተቅስኖም ህጁማት አታሌ ኢተቅስኖም ህጁማት አታሌ ሐየት እንተ ወድ ሐዩት ባከ ልጥዕም ክም ደል። ኬረን ሰእዮብ። እት ሐሽም ሸዕብየት ለሰለመው ሔዝየት ዐድል ለዐለው ምን አዋምር ናይለ ሐሽም ልዳየጎ። ሐርብ ዐድህት ሽማል አቶብያ ዝያድ ሰር ሚልዮን አርወሐት ክም አፍና ተአመረ። ሓለት ኤረትርዪን ላጅኢን ሱዳን እንዴ ተአከ ገይስ። ለአበይ ርእስ አክባር ሰመ ጸንሐኩም፣ ተፋሲሉ ልተላሌ እግልኩም። ምን ሐረት ሔዝየት ዐድል እንዴ ትፈንተው፣ ሐሽም ሸዕብየት እግል ለአይዶ ለሐረው ሰሮም መዋጥኒን አዋምር ናይለ ሐሽም እንዴ ባዝሐ እቶም ልዳየጎ ክም ህለው ዔማታት ሐበረው። እሎም አዜ አረይ ሐሽም ሸዕብየት ጋብአም ለህለው እብ ዐደል ጣልቦ ለነብረው መዋጥኒን፣ እትሊ ወቅት እሊ ከደም ናይለ ሐሽም እንዴ ገብአው፣ አዋምር እንዴ ተህየበው እግል ልሽቀው ልትቀሰቦ ክም ህለው ለትረከበት ሐብሬ ተአፍህም። ሰሮም ህዬ፣ ምና ምን ሐሽም ሸዕብየት ለመጽአ አዋምር እንዴ መሽገው፣ ቀዱሙ ለዐለው ደዓያት ለአትካርሞ ክም ህለው ተአመረ። እግል ከም ሰነት ምስል ሔዝየት ዐድል እንዴ ገብአው፣ እብ ሰላም ወዐዳለት ጣልቦ ለዐለው መዋጥኒን፣ ለሐሽም እት ቃኢመት ሰውዳእ ስጁሎም ለዐለ፣ ምን ሐረት ሔዝየት ዐድል ዲብላ ሐሽም ክም ተሓበረው፣ አሀምየት ለቦም አንፋር እንዴ ትበህለው ደዓያት ገብእ ቦም ክም ዐለ፣ ዔማታት ምን አምን ወጠን እት ወርሕ ዩልዮ ሰነት 2022 ፋድሓም ዐለው። እሎም ዲብ አተዋስል እጅትማዒ ነሹሩ ለዐለው ተውዕያት ምኑ ክም አዝመው፣ ሐሽም ሸዕብየት ዐፎ ክም ቤለዮም፣ ወድድ ሔዝየት ዐድል ደዓያት እግል ልንሸሮ እበ ተሀየበው አማውር ክም መሰል ሰኔት ላቶም መዋጥኒን እንዴ ትበህለው ልትሐመዶ ክም ዐለው ለልትፈቀድ ቱ። ሐሽም ሸዕብየት አዳም እግል ልቃሽሽ እንዴ ቤላ፣ እግል አምን ሔዝየት ዐድል ለመጸው ምን ድወል ገርብ እት ኤረትርያ ዝያረት እግል እንዴ ወደው ክም በልሰዮም፣ ሰሮም ወደው ለልትበሀል አክጠኣት ምኑ እግል ልሳምሖም መስሎም ክም ዐለ እንዴ አሸረው ለዔማታት፣ ቃእድ ሐሽም ሸዕብየት ምነ ልትቃለብ አባይ፣ ለእብ መብደእ ለልዓርዱ ክም ለሐሽም እንዴ ልትሀደግ ጻንሕ ቱ። ሐርብ ሕድሕድ ሽማል ኢትዮጵያ አርወሐት ዝያድ 600,000 ክም አፍና፣ ፍንቱይ ልኡክ እትሓድ አፍሪቅያ እት መንጠቀት ቀር አፍሪቅያ ርኢስ ናይጄርያ ለዐለ ኦሉሴጉን ኦባሳንጆ፣ እትለ ሳምን ምስል ፋይናንሻል ታይምስ እተ ወደየ መቃበለት ሐበረ። እሊ እግል መደት ክልኤ ሰነት ለተላላ ሐርብ አድሕድ ምን ሰነት 2020 ለትረአ ሐዳስ ናይላ መንጠቀት ወዐለም ለትኬለመ ደማር ክም ሰበበ እንዴ አሸረ፣ ለሐርብ እብ በዐል ምግብ እትሓድ አፍሪቅያ ሕሉል ሰላም እግል ልርከብ ክም ቀድረ፣ ወእሊ ዲብ ክል አምዕል ፍነ ለዐለት አርወሐት ውላድ ሚን አደም ክም ነጄት፣ ፈዓልየት እትፋቅየት ሰላም ኢትዮጵያ ታመት እግል ትግባእ ምጅተመዕ ዐለም ሰዳይቱ እግል ለአተላሌ ኦባሳንጆ ሊከ ቀደመ። እብ ሰበብ ሐርብ አድሕድ ኢትዮጵያ ለሳደፈት ምሽክለት እንሳንየት እት ሽማል ኢትዮጵያ አርወሐት ሰር ሚልዮን ፋንየት እግል ትግባእ ክም ቀድር፣ እግለ ሐርብ ምን ቅሩብ ታብዕ ለዐለው ሰብ መቅደረት እት ወርሕ ማርስ ናይለ ሐልፈት ሰነት 2022 ሕቡራም ዐለው። እብ ሰብ መቅደረት ለገብአ ሕፍዝ፣ ምን ወርሕ ኖቨምበር ሰነት 2020 አስክ ክፍለት ሰነት 2022፣ ባካት 100,000 ነፈር እብ ሐርብ፣ ባካት 200,000 እብ ሰፍራ ወዝያድ 100,000 እብ ኢረኪብ ከደማት ማይታም እግል ልግብኦ ክም ቀድሮ ሽርሕ ዐለ። እብ ሰበብ ሐርብ አድሕድ ኢትዮጵያ፣ እት አቃሊም ትግራይ፣ ዐፈር ወአምሐራ ምሽክለት እንሳንየት ክም ትረኤት ወአምኣት አላፍ ምን ሸዐብ ብቆት ክም ሸበቱ ልትአመር። ለመሻክል እንሳኒ እግለ ዲብ አቃሊም ትግራይ ወዐፈር ፍንጌ ክልኤ ሳት ለዐለ መዐሳክር ኤረትርዪን ላጅኢን ሻምለት ክም ዐለትመ ልትአመር። ሓለት ኤረትርዪን ላጅኢን እት ሱዳን እንዴ ትሰደድ ገይስ ክም ህሌት፣ ወዲብ ሱዳን ትትርኤ ለህሌት ሓለት ስያሰት ወእቅትሳድ እበ ተእሲር እንዴ ገብአቶም፣ ብዝሓም ኤረትርዪን ላጅኢን ምን ሱዳን አስክ ሊብያ ለሀርቦ ክም ህለው ዔማታት ምን ሱዳን ሐበረው። እብ ሰበብላ ሕኩመት ሱዳን እት ረአስ ኤረትርዪን ክል ዶል ለትወድያ ከሸት፣ ወእብ ሰሮም ሱዳንይን ለልትረአያ ዘማተ ወስርቅ ኤረትርዪን ነፍሶም እግል ለአድሕኖ፣ አስክ ሊብያ ወብዕድ ድወል ክም ለሀርቦ ወብዝሓም ክምሰል በደው ዔማታት ሐበረው። ሱዳን እት ሓለት አምን ርኡይ ነዋቅስ ልትርኤ ዲባ ክም ሀላ፣ እብሊ አሳስ እት ረአስ ኤረትርዪን ለጀሬ ጀራይም፣ ሕኩመት ሱዳን እግል ትራቅቡ ቃድረት ክም ይህሌት፣ ኖሳ ለሕኩመት እግለ ሙጅርሚን ገበይ ለተሀይብ ትርድት ከሸት ሰበት ወዴ፣ ብዝሓም ኤረትርዪን ላጅኢን እሊ ጀራይም እሊ ለዐሬ እቦም ክም ሀላ ልትአመር። እትሊ ወቀት እሊ ላጅኢን በረ ምን ቃኑን እንቱም ለእባ ልብል ምስምሳ፣ ምን ከርቱም ለልትከሸሾ ኤረትርዪን ላጅኢን፣ ምን 250,000 አስክ 300,000 ጀኒ ክምሰል ዳፍዖ ልትአመር። ውቅልት መፎድየት ላጅኢን መነዘመት ምጅልስ ቅራን ሱዳን፣ ለዲብ ረአስ ኤረትርዪን ላጅኢን ጀሬ ለሀላ ጀራይም እግል ተአብጥር ክም ኢቀድረት፣ ወሓለት ኤረትርዪን ላጅኢን ዲብ ሱዳን እንዴ ትትኬለም ገይስ ክም ህሌት እንዴ ልትሐበር ጻንሕ ቱ። ሓይሳም ሙታብዒን ኤሪሳት፣ እግል ዮም ዱሉይ ለዐለ አክባር ዲብላ ታምም ሀላ። ሐየት እንታ ምን በዲርከ እብ አማን፣ አማን፣ አማን አጋሕከ ወአባይከ ኢተቅስኑ አዜመ ዋድቅ ሀላ አጋሐመ። ሐየት እንታ አዜመ። ሐየት እንታ ምን በዲርከ እብ አማን፣ አማን፣ አማን አጋሕከ ወአባይከ ኢተቅስኑ። ምስል ክርን ሰእዮብ ትሌሌኩም ሓይሳም መትነስያትና፣ ዮም መናሰበት ዝክረት 10 ሰነት ዐመልየት ተስሒሕ 21 የናይር ሰነት 2023፣ ፍንቱይ መዋዲዕ እግል ንቀድም እግልኩም ቱ። መታብዐትኩም እንሴ። መሳክብከ ካባቱ ምስል ሓዩት ትደረር ሳኪን ተ ሙንባሮት ወስርር ሐጺኒኮ ማጠንከ ወሳትር አበለም ትወዴ ክም በርቅ ስምም ምዳት ጠልቀትከ ክል አባያት አድማይ ለትበድል ቀሎት ወዴት ተአድብር አሳድር አሳድር አለም ከሕላሌ ምዘን ሐየት ብሬንከ እብ ሐብሬ ኢታስኖም ህጁማት አሳሌ። بسم الله الرحمن الرحيم. الهيئة الوطنية الأريترية لمقاومة الدكتاتورية، الذكرى العاشرة. في مثل هذه اليوم، 21 يناير من عام 2013، فاجأت وباغتت حركة 21 يناير المجيدة عصابة الجستابو، عصابة أفورق الاستبدادية، التي تربعت على سدة الحكم في أريتريا منذ فجر الحرية والاستقلال عام 91 900 و1000 وعام 93 900 و1000، حين تقاطرت الأنباء على مسامعهم، تنادت أريتريا، كل أريتريا من أقصاها إلى أقصاها، من جبل موسى جنوبا إلى رأس قصار شمالا، ومن إمباسيرا إلى دنبوبية، لتقول كلماتها الفاصلة: لا للاستبداد، لا لحكم الفرد، لا للاختفاء القسري، لا للإقصاء، لا للإرهاب والرعب، لا للطائفية والعنصرية، نعم للحرية، نعم للديمقراطية، نعم للعدالة وحكم القانون، نعم للمساواة في الحقوق والواجبات، نعم للرأي والرأي الآخر. وتصدرت هذه المطالب النبيلة التي ناضل الشعب الأريتري من أجل تحقيقها سنين عجاف قوات الدفاع الوطني الأريترية بقيادة القائد البطل المناضل الشهيد العقيد سعيد علي حجاي ورفاقه الأشاوس، وبالتخطيط والتنسيق مع الهيئة الوطنية الأريترية لمقاومة الدكتاتورية. إن حركة 21 يناير في فصلها الأول كشفت وعرت زيف وتزوير العصابة المجرمة، وأبرز شاهد على ما نقول هو التأييد المطلق والتبني اللامحدود الذي تمتعت به الحركة، والتلاحم والتطابق بين أبناء الشعب الإريتري في الداخل والخارج. إن حركة 21 يناير مثلت آمال وطموح أبناء الشعب الأريتري خير تمثيل، وأبصرت لمن له بصيرة. ومن هنا وفي هذه المناسبة تؤكد الهيئة الوطنية الأريترية لمقاومة الدكتاتورية وبكل وضوح وانطلاقا من المسؤولية إن فصول حركة 21 يناير سوف تتوالى إن شاء الله، إلى أن يتحقق تطلعات وطموحات وأشواق هذا الشعب الأبي الذي قاتل وواجه صنوف شتى وألوان عديدة من التحديات بصدر عاري وظهر مكشوف. وبهذه المناسبة تهيب الهيئة الوطنية الأريترية لمقاومة الدكتاتورية بكل الأريتريين في مختلف أطيافهم السياسية وفئاتهم الاجتماعية أن نقوم بالعمل اللازم لنضع حدا للظلم والطغيان الذي تمارسه عصابة أفورق المجرمة، ونعيش عزيزين مكرمين في وطننا الحبيب. ولا يفوتنا هنا، لا بد من الإشارة إلى آخر ما توصلت إليه العصابة من فنون الإجرام والتعذيب الجماعي، طرد الأسر من منازلها أو مأواها وإخراجها في العراء ومصادرة البيوت وإغلاقها بالشمع الأحمر. وبهذا كم من الأسر، أطفال ونساء وعجزة وكبار السن، يحصدهم البرد والجوع والأمراض. إن الهيئة الوطنية الأريترية لمقاومة الدكتاتورية تهنئ الشعب الأثيوبي الشقيق بمناسبة وقف إطلاق النار والاقتتال بينهم والخنوع للسلام وحل الخلافات بالطرق السلمية والحوار الهادي وصولا للسلام الدائم والاستقرار في الوطن الواحد، وتوظيف كل الطاقات البشرية منها والمادية للتنمية والازدهار. كما تناشد الهيئة الوطنية الأريترية لمقاومة الدكتاتورية الحكومة الأثيوبية الفيدرالية والجبهة الشعبية لتحرير تجراي أن يعاملوا الأسرى والجرحى واللاجئين الإريتريين معاملة حسنة، وأنتم أدرى بما تعرضوا له عليه من إجبار وإكراه عنوة لدخولهم الحرب، كما ننوه أن لا يتم تسليمهم لعصابة أسياس أفورقي المجرمة حفاظا على حياتهم، وإن عصابة أسياس أفورقي لا تمثل إلا نفسها، ولا تمثل الشعب الإريتري لا من قريب ولا من بعيد. كما تتوجه الهيئة الوطنية الإريترية لمقاومة الدكتاتورية بالنداء إلى كافة منظمات حقوق الإنسان والجهات ذات الصلة بالقانون الدولي أن تنظر وتقف فيما يتعرض له الشعب الإريتري من جرائم إبادة واضطهاد وقمع من عصابة أسياس أفورقي المجرمة. كما تلفت الهيئة انتباه أشقاء وأصدقاء الشعب الإريتري أن يقفوا معه في محنته إلى حين أن يتخلص منها، كما وقفوا معه في السابق في فترة نضاله التحرري. ختاما، عاشت أريتريا حرة ديمقراطية، المجد والخلود لشهدائنا الأبرار. الهيئة الوطنية الأريترية لمقاومة الدكتاتورية، 21 يناير كانون الثاني 2023، وشكرا. ሐየት እንተ ምን በዲርከ እብ አማን፣ አማን፣ አማን አድጋሕከ ወአባይከ ኢተቅስኑ አዜመ ዋድቅ ሀላ አግሐመ። ሐየት እንተ አዜመ። ሐየት እንተ ምን በዲርከ እብ አማን፣ አማን፣ አማን አድጋሕከ ወአባይከ ኢተቅስኑ አዜመ ዋድቅ ሀላ አግሐመ። ሐየት እንተ አዜመ። መሳክብከ ካባቱ ምስል ሐዩት ትደረር ሳኪ እንተ ምን ባሮት ወስርር ሐጺን ኢኮን ማጠንከ ወሳትር አበለም ትወዴ ክም በርቅ ስምም ምታ ጠልገትከ እግል አባያት አድማይ ለትበድል ቀሎት ወዴት ትአድብር አሳድር አሳድር አለብከ ሕላሌ ምዘን ሐየት ብሬንከ እብ ሐብሬ ኢታስኖም ህጁማት አታሌ ኢታስኖም ህጁማት አታሌ ሐየት እንተ ወድ ሐዩት በአከል ጥዕም ክምሰል። ሐየት እንተ ምን በዲርከ መርሐባ ብኩም። ሓይሳም መተንስየት ክርን ሰእዮብ ዮመቴ፣ እብ መናሰበት 10 ሰነት ምን ዝክረት 21 የናይር 2013፣ ምስል ሙናድል አቡ ዜድ፣ መቃበለት ግድ ተህሌ ግናቱ፣ ሙናድል አቡ ዜድ፣ እብላ መናሰበት፣ 10 ሰነት ምን ዝክረት 21 የናይር፣ አወል፣ መቃበለት ግንውዴ ምስልከ ምን ሰምሐከ ግና፣ ነሐምደከ። 21 የናይር ጠብዓን፣ ሐተ ምነ፣ ተቅይር፣ ወማ እስላሕ እግል ልግባእ ለጣለበት፣ መናሰበት ዐለት። ወእለ መናሰበት እለ ጠብዓን፣ ቀደማመ፣ ወግራሃመ ክም አዳም፣ ብዞሕ ወዳ፣ ወህተ ለመናሰበት አክተር ያኒ ተእሲር ለወዴት ዲበ፣ ንዛም ዲብ አስመረ ሓክም ለሀለ ህታተ እግል ኒበል እንቀድር። ወቀደመ አዳም ብዞሕ፣ ልጅህድ ዐለ ተቅይር እግል ልምጸእ። ላኪን ኩሉ፣ 21 ዮናይር ልግበእ ወለቀደመ ለዐለ ኩሉ እግል ሳልሕ ናይለ እት አስመረ ወመ ዲብ ኤረትርያ ሓክም ለሀለ ንዛም ገብአ። ፈለሰበብ ሚ ቱ እግል ኒበል እንቀድር? አወል እብለ ምን አነብት፣ ለሰበብ እግልሚ እግል ለሳል ሀለ አዳም ነፍሱ ምን ኢነዘማቱ፣ ለሰበብ ማ ዐላ፣ ለሰበብ እግለ ሳልሕ ናይለ ንዛም ገብአታ እግልሚ፣ ለሰበብ ሚ ቱ እግል ኒበል እንቀድር? والله أولا في البداية أبتدأ بسايوب، سايوب بقول شكرا لله. ወሰእዮብ ክም ስሜታ አዳም ክሉ ልስእያቱ፣ ያኒ ሐቂቀተን። አማ ብንስበ እግለ ሱኣል ለአሳሲ ዲቡ ማጽአና ምን ገብእ፣ ፍዕለን እተ አካነ ሀለ ለሱኣል፣ ላኪን ዐዋምል ህሌት አው አሽያእ ህሌት ተቅሪበን ህታተ እብል አነ ህታተ ለሳዕድ ኢገበት። አወል ለእናስ ምራበቀቱ ወላ ረኢስ ዕሳበት እግል ኒበል አንቀድር አስለን፣ ለአነ ያኒ ሸክል ሸክል ሕኩመት ወደውለት ኢኮን ያኒ። ሸክል ሕኩመት ወደውለት ገብአ ምን ገብእ፣ መአሰሳት ይሀላ፣ ውዘራእ ይሀላ፣ ኩለ አስማይት እሊ ኢኮን፣ ሐቴ ያኒ ሽቁል ለኪደ ብምስተወ ለልትሐዴ ኢሀላኒ ካልስ ዲብ ኤሪትርያ ምን ተሕሪረት እግል ሰባሕ ዮም። ወዐለ ሀዘ አልአሳስ ለአስባብ አወል ቱ መራወቀት ክማ እሊ ሸቄ ምን ትብሉ ክማ ሐሽል፣ ሐሽል ራውቅ ህቱ ላኪን ሒለት አለቡ፣ እንደ ራውቅ ከአካን ሐድ ሀለ በጤሕ። አወል እንትፋደት ዲቡ ለቀንጠት፣ ያኒ መዓ ምስለ ተሕሪር ለገብአት ብዳየ አው ንሃየት እስትፍታእ ዲቡ ለገብአት፣ አግለ ርኤኩም ተ፣ ያኒ ኩሉ፣ ያኒ ናይ ስቱድዮ ዲቡ ለጃምዕ አዳም ናይ ኩረት ዲቡ፣ ያኒ ሚ ቤለ፣ እብ እገሩ እንደ ገይስ ሐፍያን እንተ ሐካብ ተሐው ኬን ኬን ክም ማጣት እንቱ፣ ከላስ፣ አነ ያ ጀማዐ፣ አነ ምስልኩም እተ ከዘን ዐልከ ወደ ማት እሌኩ፣ ወሮ ምንኩም አናት ሚ ትትዕበ ህሌኩም፣ ሹፍ እንተ ግናሕ ለአስሉብ ልቡ ለተዓመል ምስለ እሊ ህየ። ለአስሉብ ልሉ ወደት። ያኒ ትዘነገ ምን ገብእ ሸክሉ ቀይር አስለን። ወረትዐ ምን ገብእ ሄኒ እሊ ግድም ናዩ በይናተ ያኒ። ፈዐሻን ክደ አነ እብል ለአስባብ ለሀላ ሐረ ካሊ እሌት ከማን ምስል እላ ለተጅሪበት ኖስ ናይ ሸዕብ ኤሪትርያ ተአክተልፍና ያኒ እብል። ለአኑ ክመ ሸዑብ ለብዕድ ኢኮን፣ ለአኑ ሸዐብ ሙናድል ቱ፣ ኩሉ ሰቀት ቡ ዲብ ሕድ፣ ለአኑ ህግየ ለትትበል ኩሉ አማን ለመስለ ያኒ። ወህቱ እምበል ሐሰት፣ እምበል አማን ዶር ይትሃገየ። ምን ማጣት እለ ሰውረት ለሐስብ ወልገይስ እስክ እሊ፣ ያኒ 21 ለባጽሐት ወሐኮሀ ለቤል፣ ዲቡ ለቤለዩ ወቀደመ ገብእ ለዐለ ኩሉ እብ ሐሰት እቡ ቱ ለልትናበር። ምስሉ ነብር ለዐለ ወመልሀይ ለዐለ ዛቱ ሚ ቱ ለሐሰቱ፣ ያኒ አማን ለመስሉ ለዐለው። ወእሊ ስፈት እለ ስፈት ሸዐብ ኤሪትርያ ተ። ያኒ ዳይመን አምን ወአማን የን ህቱ አሚን ኢኮን፣ ልትአመን፣ እንሳን ልትአመን ኢኮን እብል አነ እሊ ሱኣል እሊ። ተማም፣ ኡስታዝ አቡ ዜድ፣ ፍዕለን ህቱ ለሸዐብ ኤረትርያ ለአምን ሐተ ግረ አይ ሐረከት ሳሴሕ ዶል መጽእ ግራሁ ለገብእ ተውዕየት እግላቱ ለለአምን ዲኮን። ፈለስ አዜ ንበል፣ እሎም ኩሎም እግል ተስዬሕ ለትበገሰው፣ እግለ ሸዐብ ሄኒ፣ እግለ ሸዐብ ኤረትርያ፣ ያኒ፣ ሐተ እተ ተስዬሕመ ምን ኢሻርክመ፣ ሚ ተውዕየት ገብእ ከብለ ሸዐብ፣ ያኒ፣ ለሸዐብ እግል ለአምር ዛቱ ዝሉም ክም ሀላ፣ ለሸዐብ እሊ፣ ያኒ፣ እብ ሐቁ እግል ልጣልብ፣ ወእለ ሐቅ፣ እለ ሐቅ ናዩ ክምቱ፣ ዝሉም ክምሰል ሀላ፣ እሎም እግል ተስዬሕ ለልትበገሶ፣ እንተ ክሙናድል ምን እግል ኩለን እግል ተስዬሕ ለገብአያ ዲበን ለሻረከ እንተ፣ አውመ ለዲበን ለሐደርካሀን እንተ፣ ፈእግለ ሸዐብ ሄኒ ሚ ዶር ነህይቡ እግል ፋህም እንቱ እግል ልጽናሕ፣ ክግለ ተቅይር እግል ልስነዱ አውመ እግል ልስደዩ? ወላሂ ለሸዐብ ህዛ አስለን ሸዐብ ኤረትርያ ክመ በዲር እቤለ፣ ያኒ ሸዐብ ተውዕየት ተሐዴ ኢኮን፣ ተውዕየት ሙባሽረተን ክደ እግል ተህቡ እተ ቀዳየ ለህሌት፣ ብዱሕ ኢሸቅብ ባነ፣ ለሓጀት ተጋብጥ ህሌተ ለወደ አው በለአምን። ምስል እለ ህዬኒ ለሓለ ለዲበነ እሊ ህሌት ብዛት ምን እለ ዕሳበት እለ ምን ጠብጠት እምበል፣ ያኒ ስቀት ዲብ ሕድ ሰአና፣ ስቀት እት ሕድ ሐቆ ሰአና ከፎ ልግበእ። ያኒ ለስቀት ልበ ሕድ ለስእና ህለ ሚ ትመስለከ? እት ገንሐ እለ ለምስል ዎሮ እንተ ሐዴካሁ ምን ገብእ፣ አው ሕኩመት እግል ትንሰእ ሐዴት ምን ገብእ፣ ዐድ ዐዳት መጢ ወትነስኡ ወጀሪመቱ ተስእሉ ወቃኑን ልትወድዩ ወትመጢ። እዘን ሚ ትንሰር፣ ያኒ ላሊ ክምሰል ሐራሚ ብሔጠት ሰርር፣ ከአዳም ምን ሐንቲ ክባብል ሀርሱ፣ ወምስል እለ ህዬኒ፣ ያኒ ለነስአዩ ኢተአመር፣ ፈጅር ሰአልከ ምን ገብእ፣ እንተ ምን ቤሌከ ሕነ ነስአከ ጠብጠከ፣ ያኒ። እዘን ለሸዐብ እብለ በሙ ገብአ፣ ያኒ ሰቃት እብ ሕድ ሰአና። እለ ሰቃት እለ፣ ያኒ ሰቃት ሐቀ አለቡ ብሕድ፣ ከፎ ሐቅ ለጣልብ፣ ሐረ ምን ቱ ለጣልብ ሀላ? እሊ እንደ ጣለብከ ህግያከ ትሰማዕ። ከፎ ጣልብ፣ አዳም ጠቢዒ አው ሸዐብ ሀለ ምን ገብእ፣ ወሕኩመት ህሌት ምን ገብእ፣ ምን ጠቢዒ እግል ለጣልብ ዋጅቡ ቱ። አው ለግብእ የኒ ኩሉ ገብአ፣ ለሸዐብ ኩሉ ግብእ ቱ ያኒ አስለን። ላኪን ለግብእ እንተ ግብእ እንተ፣ ወእሊ ለወዴከ ህቱ ትገብእ ክመ ዲባ፣ ያኒ እሊ ክምሰለ ለልብሎ፣ ያኒ ንዋይ ተትበግሱ ጀዛር፣ አው ለሔርዳይ ለንዋይ ለሓርድ ህቱ ሐኮቱ ገብአ ለቀሪም አው ህቱ ገብአ ለመስኡል፣ ሚ ተ ለፋኢደት? እዘን እብለ ህቱ ራዒ አነ ልብል፣ አው እብለ አካን በዐልኩም አነ ልብል፣ ወእብለ አካነት፣ ያኒ ክም ሐደ ሐርድ ወወዴ፣ እዘን ለለአስዐብ እብለ እባ ስሕስቀት ምን ሕስ አነ። ፈዐሻን ክደ ተውዕየትመ እንዴ እግል ቲበል ተሐቴ፣ ላኪን ኢህ ልብል ወገይስ ወለአምር ምን ገብእ ሌት፣ ክል ዎሮት እተ አካነ አምር ሀለ፣ ያኒ ግብእ እት እንቱ ለአምር፣ ያኒ ሐቂቀተን ወእለ ግብእ የኒ፣ ያኒ ሐረ ለወክት ለጠገም መጽአ ምን ገብእ፣ እተ ጠገም ለትጣገም፣ ጣገመ ምን ገብእ የኒ፣ ያኒ ሐረ ሐር ያቀብል፣ ያኒ እሊ ለልትፈተ ሸዐብናቱ እብል አነ፣ ያኒ። ተማም። አዜ፣ 21 ዮናይር፣ 10 ሰነት ዋድየት ህሌት፣ ወህታ፣ ሐተ ምነ ዐባይ መሓወላት እግል ተቅይር ለትበገሰያተን። ያኒ፣ ምስለ ብዕዳት እንዴ እንቃርነ፣ ከፎ እንርእያ። መሰለን፣ አዜ ናይ መሓወለት ናይለ ውዘራእ ለዐባዪ ለዐለት ዶል እንርኤ፣ አዳም፣ ብዞሕ ክም እለ፣ ያኒ፣ ተእሲር፣ ኢወዴት ዲቡኒ፣ እተ አካነ ፊሽ ቴለት እለ፣ ላኪን ክም ዝክረት ዐባይ እንዴ ትርኤት እለ ትወድ። ፈለ ሰበብ ሚ ገብእ፣ የምክን እለ ለናይ 21፣ እግለ ንዛም አክለ አምጠጠቱ እግል ኒበል እንቀድር። ወላሂ 21 አምጠጠቱ ፍዕለን። ላኪን ህቱ ለማጦጣቱ ሚ ወድየ አስለን? ለማጦጣቱ ትም ልብል ሓልፋ፣ እግልሚ ምነ ለትማጠጥ እግል ሊደ ዲበ ሸዐብ አስለን ያኒ። አማ 21 ሐው ገንሐናሀ ምን ገብእ እተ ያኒ ተ እምብል ያኒ ሸዐብ ኤሪትርያ ኩሉ ለፈርሐ እበ ህታተ አወለን፣ ወለ አካን ለትባጽሐት ፎርተ ለዐርገት ህታተ ወአካን ለለባጽሐት ወምስላመ ህነ ያኒ ሐቲ ከዋክተን መስል ኢኮን፣ ህቱ ኖሱ ጋይስ ዲበ ዐለ ያኒ። ብደሊል ማ ሀለ መስለከ እንስር፣ ያኒ 22 ዮም ወለ 26 ዮም ዲብ ሕፍረት ሕብዕ ዲብ እንቱ አካኑ እንዴ ትደሌ ነብር ዐለ። በአማን ክመ ሐሰል ህቱ ልብል ለዐለ ክም ፈግረት እንቱ ምነ ቀብር ሕያይ ምኑ ክም ፈግረ ሚ ልብል፣ ፍላን ክኒ ገብአ፣ ፍላን ሕነ ክኒ፣ አዜ አነ ስሜት እግል እስመ ይሐዴ፣ ላኪን ያኒ ፍላን እብ ርሑ ቀትለ ወፍላን ያኒ ሀርበ፣ ሹፍ ለሕሰይ ያኒ። ለሕሰይ። ጠይብ፣ አዜ ሱኣል መጽእ ዲብ እለ አካን። እንተ እለ ምን ዐለት ለከም ወ20 ዮም እተ አያ ካነት ዐልከ ከዜ፣ አፎ እተ ወቅተ በሊስ እተ ቤት፣ እለ ሐቴ እተ አማን ምን ገብእ። ካልእ እሊ ትብል ህሌከ፣ ለርሑ ቀትለ ትብል ህሌከ ወክን ወደ፣ አዜ አካኑ እተ ህሌክ። እተ አያ ካነ እሊ ወደ፣ ወእተ አያ ካነ ዲበ ክምሰል በይንከ ኢኮን እንተ ለትአምር። በይኑ ምን ለአምር፣ ለአነ ሐቂቀተን ለአኑ ህቱ በስ ህቱት ለልአምር ወህቱት ለልሽዕብ ለአዳም ለዐድ ኢልርአ ወኢሰምዕ ዲብ ኤሪትርያ እምበሌሁ ያኒ። ዮም ያኒ አምዕል ህሌት ለአካን እተ ሀለ ወአዳም ዓምር ሀላ። መን ቱ ሸሂድ ብዛት ያኒ ሸሂድ ያኒ አልዐቂድ ያኒ ሰይድ ዐሊ፣ ሰይድ ዐሊ ዲቡ መጽአነ ምን ገብእ፣ ወላሂ እናስ እብ ርሑ ቀትል ኢኮን፣ እናስ ያኒ ፈዳብት ወሸዕብ ኤሪትርያ ለአምሩ፣ ወሐው ወጠሩ ለአምሩ፣ ወኩሉ ሸይ፣ ወህቱ ዛቱ ለአምሩ፣ ህቱ ዛቱ፣ ህቱ ነው ተማም ለአምሩ ያኒ። አልሙሂም፣ እለ መሰለት እለ ወቅተ አነ እግል ትትገናሕ ቱ እብል ወለ ሐሰል ህቱ ልብሉ ዳይመን ሐሳይ ቱ ህቱ፣ አማን ዶር ይትሃጌ። አማን በልዓክስ፣ ያኒ ይትሃገያን እጥላቀን ምን መሰውረት ምን 66 ለእግለ መጽአተ ሐታ ምን አማን ሁጉ ኢኮን እለ ናስ ያኒ። አነ እብል ክነ እበ ተእሪክ ለዐለ አው በደገመት እነ ወበ ዐሬነ ያኒ። ተማም፣ ሙናድል አቡ ዜድ፣ ክም 21 ዮናይር፣ ያኒ ክን መስል ተፍሲሕ አዜ፣ ያኒ ምን ዳክል ለንዛም ንታከ ትብል? ወላሂ እብል። ለአኑ 21 ብልሙናሰበ ሊሀ ሰልፍ ለዐለ፣ ፈስለ ሰልፍ ተ፣ አው ዘይ ማ ሕሰት ናይ ሰልፍ ተ ክመ መድረሰት ዲበ እንደ ቃረናሀ ምን ገብእ፣ አመ ሕሰት ብዞሕ እግል ልምጸእ ቱ። ለአኑ ሸዐብ ምን ገብእ ወኩሉ ለሙናድሊን አው ለጄሽ ምን ገብእ አው ኩሉ ዮም ያኒ እዴሁ ሊከራቲ ሀለ ያኒ። ወዐሻን ከደ እግል ትምጠእ ቱ ወእግል ትምጠእ ቱ፣ ትትአከር ገድም ህተ አስለን እግል ትምጠእ ቱ፣ እግል ትምጠእ ቱ፣ ያኒ አነ ክኒ እብል ያኒ ቀናዐት ብዬ ያኒ። ተማም፣ ሐተ ምና፣ ዲብ 21 ዮናይር ለትርኤት አስክ እብ መናጥቅ ወእስክ፣ ያኒ፣ ናይ ደያነት እግል ለአጽቡጠ ሐዘው። ፈዲብ እለ ሙምክን ሚ ትብል? ወላሂ፣ እት አስለን፣ ያኒ፣ ሐሳይ ገብአ ምን ገብእ ለሐሰቱ ዲብ ርሕት አቀብል። እግልሚ ምን ትብል፣ ያኪ እሎም፣ ያኒ፣ እብ አስማይ እቡ መጽአነ ምን ገብእ፣ አው ለቃምጠው እበ ገርሐንጎ፣ ኩለ ወኩሉ ሸዐብ ኤሪትርያ ዐለ ዲበ ብሸክል ዓም፣ ለቃምጠው እበ ገርሐንጎ ኩሉ ምነ ቀውምያት ናይ ኤሪትርያ ቶም፣ ሐቂቀተን ያኒ። መሲሒኖም ወሙስሊሚኖም ወምን መናጥቅ ምን ገብእ ኩሎም ምስል ዐለው ዲበ። ሐተ በለ፣ ቃሊ ህቱ ለክን ተአበሉ ሚ ተመለ። ህቱ አስለን፣ ያኒ፣ ሰአልካሁ ምን ገብእ፣ እምበል ሐሰት እት ሐተ ኢወድብ። ሚሳል ዐለ ዛልክ፣ ያኪ እሊ እናስ፣ ሀደ፣ ያኒ፣ ምን ተርሕን፣ ርሑ ለቀሽሽ፣ ርሑ ለቀሽሽ፣ አዳም ብዕድ እግል ለቅሸሽ ቀሊል ዲቡ ቱ፣ ያኒ። እግልሚ ምን ትብል፣ ምንመ መጽአት እለ ሰውረት፣ እምበል እስያስ አፍወርቂ፣ እስያስ አፍወርቂ፣ እስያስ አፍወርቂ ልትበህል እሊኩም፣ ምን ተ ለስሜቱ እስያስ? ወምን ቱ አቡሁ? እንደ ለአብዕቡ ለህይ ለደምነ። አቡሁ ምን ቱ? እስያስ ስሜቱ ኢኮን። አፍወርቂ አቡሁ ኢኮን። ያኒ ወርቅ ወልደይ ያኒ። ዐሻን ክደ ለአኑ ዲብ ርሕለ ለሐሴ እግል ብዕዳም ዲበ ብዕደ እግል ለሐሴ ቀድር ያኒ። እብ ዲን ወስፈከ፣ እብ ዕንሱርየት በገርሐከ ምን እሊ ህቱ ልብሉ ሀለ፣ ሀል ህቱ ኖሰ ያኒ ሙመስል ያኒ እብለ አካን ገርሐ ምን ገአነ እምበል ትግርኛ ኢትሃጌ ወማ አዕርፍ ሽኑ ወእብለ አካነት ቀነትከ ለመሲሒን እግሎም ለአትቃርብ ገሌ ገሌ ምነ ቀሳውሰ አው ገሌ ክደ ጋዕዝያኑ እሊታቱ እሊ ብገርሐካ ምን ያከ ህቱ ምን ወክለ እግል መሲሒን ልመስል አስለን። ወላ ማፊ ዞል ሙወክል ላ ለእስላም ወላ ለመሲሕ። ሐቴ ሎመ ልብል ሀለ፣ እስላም ዞል ወክለዮነ። ሰብ ሙናድሊን ማዕሩፊን፣ አርዶም ሐረረው ወኩሉ ሺ፣ ወማዕሩፊን አውላድ ኤሪትርያ ቶም ያኒ። እዘን ለሐሰት ቶም ለሐሰ እሊ ኩሉ ሕሰይ ወክደብ ዳኢመን ለዴሁ ያኒ ከትነድድ ብሽኪት ጋንሕ እግለ ክቦ ዲቡ ማስሰ ጋንሕ እግለ ያኒ ወለአምር ህቱ ከፈኩም ማስሰ ያኒ። እሊ ኢኮን ያኺ እሊ እምበል ሐሰት ወክዝብ ሐፈት እሉ። እብ ዋቅዕ እቱ መጽአነ ምን ገብእ ዮም ዲበ ዋቅዕ ናይ 21 የናይር ክም ህቱ ልብል ለዐለ። ወላሂ እሎም ኩሎም ሸዐብ ኤሪትርያ ለአሙሮም ወቤለዉ ተ። ቤለዉ ተ። እበ ለአቅሽሽቲ ቤለዉ ተ። ወላመ አዳም አምረ እንቱ ለኢቤለዩመ እበ ከብደ አምረ ለእስሐቅ ዲቦ ክል እስሐቅ ዲብ ዐለ ያኒ። ዐሻን ክደ ለሐሰት ወክዝብ በዲር ናዩ ቱ። ዐሻን ክደ ምን ልብል ያኒ ክምሰል ሐደ እግል ሊበል ቀድር። ለአኑ ሐሳይ ዲብ ነፍሱ ለልሐሰ ዲብ ብዕድ ቀሊል ቱ እግል ለሐሰ ያኒ። መናሰበት 21 ዮናይር 10 ሰነት፣ ሙናድል አቡ ዜድ፣ ሸዐብ ኤረትርያ ርሳለት ምን ብካ ርሳለት እግል ተሓልፍ፣ ለአኑ ሕና እትሊ ወቅት እሊ አዳም ተቅይር ለሐዜ ሀላ፣ ወተቅይር ምን ካርጅ ኢመጽእ። ፈሕነ ንትሃጌ በል ህሌነ፣ ምን ዳክል ለመጽእ ተቅይር ቱ ንትሃጌ ህሌነ። ፈሸዕብ ኤረትርያ ኦሮት፣ ያኒ ከፎ ተቅይር እግል ልምጸእ ቀድር ወአዳም እግል ልውደቅ ቀድር፣ ሙምክን ፍርሰት እግል ሀበከ። ወላሂ አወለን፣ ያኒ ሸዕብ ኤረትርያ ርሳለት ይሐዳን እበ ለእብል፣ ለአኑ ኖሰ አምር ሀላ፣ ካልእ ምስል እለ ሚ ቱ ለሸዕብ ኤረትርያ ሰለስ ሓለት ምነ ዲበ ሀላ፣ እግል ለአምር አቡ፣ ያኒ ለሕኩም ልትበል ሀለ ሚ ቱ መስለከ? አነ ፊ ረአይ፣ ያኒ ማዕሌሽ፣ አስፍ፣ ያኒ እግልሚ ለአኑ አውስፎም ብልሐይዋናት ልሕካም፣ ለአኑ ያኒ ዳይመን ትግረ መሰል ተጥዕም ልብሎ፣ ያኒ እንሰር፣ ያኒ ከራይ ወሐሽል ወምን ትብሉ፣ ያኒ ከራይ ወሐሽል ወአብገሐሩ። ሲያሰት ለሕኩመት ሲያሰት እለን ሰለስተን ያኒ። ሐሽል ዳይመን አተናሰ ወገይስ፣ እብ ዕንቲ ሊረአያ ብእዝኑ እግል ልስመዕ ለሐዴ፣ ወእብ ዕንቲ ወብእደሩ ሊሰምዐያ እበ አንፍ እንዴ ጤነ ለሐዴ፣ ያኒ ወልውሽሉሽ ወደ አሰር አዳም ወገይስ፣ ያኒ እሊ ልውሽሉሽ ለሐሻይል ለናይ እኔሳይ እሊ ልብኩም ብዘሕ ኢቶበ። ለአኑ፣ ያኒ ሐሽል ምን ኩሉ ለሐምቅ ብልመናሰበ። አማ ለከራይ ለልዓል ህሌት፣ ያኒ ዕባቡ ልብሎ ዘማን ሰብ ዐድና ወእማትና ምን ልብሎ ጀነብ አልዋ ዘማን ዕባቡ መጣተክ እለ ለዕባቡ ርኢሃ ለቡን፣ ያኒ ሐይዋን፣ ያኒ ገዲም፣ ያኒ ዲብ ክትብ ለልትቀረእ፣ ያኒ እስጡረት ገልጋምሽ ልቡላ። ላኪን ለሙጅተማዕ ኤሪትሪ ሙጅተማዕ መትሐድር ሰበት ገብአ፣ በርዱ ላመ ሐካዊ ለቀዳም ረክቡ፣ ያኒ ምስሉ ገይስ። እሊ ለሐሽል እግል ምን ርኤ ወሰምዕ፣ እግል ከራይ ልርኤ ወሰምዕ። ወእግለ ለባተሎኒ ሒለት እበ ቀትል ወለቡ ብዕራይ ኢቀትል ወገመል ኢቀትል ወለ እለ ኢቀትል። ሐረ ሕኩመት ሚ ወዴ፣ ያኒ ሐኮታት ባለ ወአትጸግብ ህቱ መርሐከ ከም ፍላን ክእነ ሀለ ትብል። ለእሊሁ ለለሐሰ ምነ ሐክምነ ለአትጸግብ ለጠማጥም ወገይስ ምኑ ለነብራሁ ቱ። አብ ገሐሪ ለአደፋርስ ወገይስ ክመ አብራህ ፍሊቅ ወእስተልፍ የእነ ለልስዔ ቀደማ ገነቲ ህቱት ያ። ቀደማ ገነቲ ህቱት ለልስዔ ወእስተልፍ ለአዳፍር ወገይስ። ያ ጀማዐ ለመሰለ ለደ ህሌት እንቱም ለአብዋብ ህሌነ። ሕነ አልሐምዱሊላህ ቅሩብ ህሌነ። አደ ከሊነ ፈሀምና። አደ ከሊነ ከሸዐብ ኤሪትርያ ጅወ ለሀላ ወበረ ለሀላ ፈሀማ። አደ ሚት ለሀለ። ምን እለ ወኬን ገብትነ ቡ መሰለን ያ። አዜ እለ መዕረከት ምስል፣ ያኒ፣ ትግራይ እግል አብዴት ቤለ ከትበገሰ። ያኒ፣ ሕነ ለማይት ምንነ እግል ሰባሕ ዮም፣ ያኒ፣ ወዎሮ ክበል እቡ ለአምር፣ ያኒ፣ አክለይ ክም ማይት ምኒነ ሀላ። ላኪን ህቱ እግል ሊበላ፣ ህቱመ እግል ሊበላ፣ ዛዛ አካን ሐተ በ እግል ልምጠጥኩም ተ። አነ፣ ያኒ፣ ትግራይ አብዴኮ፣ ትግራይ እግል ትምጠጥኩም ተሐደ ዐለት፣ ሕነ ብተ አካነ ደባጥናሃ ወምሃይ እሊታት እሊ፣ እሊ ኩሉ ሕዘይ ወክዝብ። እሊ ናስ 30 ሰነት እንደ ናያ አያመ ተሕሪር ቀደመን እሎም ምኑ 30 ሰነት እሊ ሐሴ ነዋሐ 30 ሰነት እምበል እሊ ሐሰት ሐት ለቡኒ ወሐሳ ያኒ ብልሙናሰበ ዕምሩክ ሻፍግቱ ያኒ። አዜ አዳም እንደ ሕድ እሊ ወዳ ወሕድ እንደ ፈሀማት ጅዋ ለሀላ ወበረ ለሀላ ለዐድነ ንብለስ። እሊ ህቱ፣ እብ አማን ያኒ፣ ኤሪትርያ ፈተ ምን ገብእ፣ ዮም እለ አቅሊሌታይን ህሌነ፣ ምነ ሓለ ለህሌት እንደ ፈግረ ህያ፣ ያ ሸዕብ ኤሪትርያ፣ ሕነ ንዕኖ፣ እሊ ተ አነ ተ ቀዳሚት አስፍ፣ እለ ወዴከ፣ ሰነ ህሌኮ ተመስል እኩይ ወዴኮ፣ ወደ እለ አርድኩም ጥቦቱ፣ ህቱ ዶር ኢልብላ ለዕልመኩም። ወላ ኢልብላ። አማ እሊ ሕሰዩ እሊ ክዝቡ እሊታት ግን ከፌነ ምኑ። ሕድ እንደ ቀባጥና፣ ዐድነ እግሉ ክምሰል እንጠብጥ ወዐድነ ዲቡ ክምሰል ነአከ ወነአሰኔ እግል ንግበእ ወለወጅበነ መስለነ። አነ ዲብ እለ ያለ። ሽክረን፣ ሙናድል አቡ ዜድ፣ መናሰበት፣ 21 የናይር፣ ዱልያመ ለዐለነ መቃበለት ዲብለ ተማም ህለ ተሓይተ መተንስየት ክርን ሰዮብ፣ ፈእግል ሙናድል አቡ ዜድ፣ ንሐምድ፣ ሽክረን። ሐየት እንተ ምን በዲርከ እብ አማን፣ አማን፣ አማን አጋሕከ ወአባይከ ኢተአስኑ አዜመ ዋድቅ ሀለ አጋሐመ። ሐየት እንተ አዜመ። ሐየት እንተ ምን በዲርከ እብ አማን፣ አማን፣ አማን አጋሕከ ወአባይከ ኢተአስኑ አዜመ ዋድቅ ሀለ አጋሐመ። ሐየት እንተ አዜመ። መሳክብከ ካባቱ ምስል ሐዩት ትደረር ሳኪን እንተ ምን ባሮት ወስርር ሐጺን ኢኮን ማጠንከ ወሳትር አበለም ትወዴ ክም በርቅ ስምም ምታ ጠልቀትከ እግል አባያት አድማይ ለትበድል ቀሎት ወዴት ትአብር አሳድር አሳድር አለብከ ሕላሌ ምዘን ሐየት ብሬንከ እብ ሐብሬ ኢታስኖም ህጁማት አታሌ ኢታስኖም ህጁማት አታሌ ሐየት እንተ ወድ ሐዩት ባከል ጥዕም ክም ደል። ሐየት እንተ ምን በዲርከ እብ አማን፣ አማን፣ አማን አጋሕከ ወአባይከ ኢተአስኑ አዜመ ዋድቅ ሀለ አግሐመ። ሐየት እንተ አዜመ። ሐየት ሮሪብ እንታቱ ሰብር ከደም ምምያይከ አምባሴራ ደንደን ወአልጌን ሮሪብ መንሳዕ ወሐልሐል ጀንገሬን ላሊ ኩላ ረምየ በርከል ዐባይ ደልየ ኢትጸበር ግን ነብረ ሐዛሌ ጋድም ሰማር ወደንከል ትትዘሬ ገናድል ገናድል አለብከ ሕላሌ ምዘን ሐየት ብሬንከ እብ ሐብሬ አከበይ ሰላም ሕሳለ አትዋሌ ገቢል ልፍረሕ ወልቅሰን ግዋሬ ተማ አጀል መስታምር መዳይን ከአትክሪ። ሐየት እንተ ምን በዲርከ እብ አማን፣ አማን፣ አማን አግሐካሁ አባይከ። ይታስኖ አዜመ ዋደት ሀለ አግሐመ። ሐየት እንተ አዜመ። ሐየት እንተ፣ ሐየት እንተ፣ ሐየት እንተ ዐውቴከ ትገብእ። ከማ፣ ከማ፣ ክማ ንዋይ ካረፈዩ ዴሽ አባይ። ወስፋይ በጠት መንዳላይ። ከማ፣ ከማ፣ ክማ ንዋይ ካረፈዩ ዴሽ አባይ። ክማ ንዋይ ካረፈዩ ዴሽ አባይ። ሀይታም መተንስያትነ ናይ ዮም በርናምጅነ እግል ነአትምም፣ አክባር እግል እድገምግልኩም። ምን ሐረት ሔዝየት ዐድል እንዴ ትፈንተው፣ ሐሽም ሸዕብየት እግል ለአይዶ ለሐረው ሰሮም መዋጥኒን አዋምር ናይለ ሐሽም እንዴ ባዝሐ እቶም ልዳየጎ ክም ህለው ዔማታት ሐበረው። እሎም አዜ አረይ ሐሽም ሸዕብየት ጋብአም ለህለው እብ ዐደል ጣልቦ ለነብረው መዋጥኒን፣ እትሊ ወቅት እሊ ከደም ናይለ ሐሽም እንዴ ገብአው፣ አዋምር እንዴ ተህየበው እግል ልሽቀው ልትቀሰቦ ክም ህለው ለትረከበት ሐብሬ ተአፍህም። ሰሮም ህዬ፣ ምና ምን ሐሽም ሸዕብየት ለመጽአ አማውር እንዴ መሽገው፣ ቀዱሙ ለዐለው ደዓያት ለአትካርሞ ክም ህለው ተአመረ። እግል ከም ሰነት ምስል ሔዝየት ዐድል እንዴ ገብአው፣ እብ ሰላም ወዐዳለት ጣልቦ ለዐለው መዋጥኒን፣ ለሐሽም እት ቃኢመት ሰውዳእ ስጁሎም ለዐለ፣ ምን ሐረት ሔዝየት ዐድል ዲብላ ሐሽም ክም ተሓበረው፣ አሀምየት ለቦም አንፋር እንዴ ትበህለው ደዓያት ገብእ ቦም ክም ዐለ፣ ዔማታት ምን አምን ወጠን እት ወርሕ ዩልዮ ሰነት 2022 ፋድሓም ዐለው። እሎም ዲብ አተዋስል እጅትማዒ ነሹሩ ለዐለው ተውዕያት ምኑ ክም አዝመው፣ ሐሽም ሸዕብየት ዐፎ ክም ቤለዮም፣ ወድድ ሔዝየት ዐድል ደዓያት እግል ልንሸሮ እበ ተሀየበው አማውር ክም መሰል ሰኔት ላቶም መዋጥኒን እንዴ ትበህለው ልትሐመዶ ክም ዐለው ለልትፈቀድ ቱ። ሐሽም ሸዕብየት አዳም እግል ልቃሽሽ እንዴ ቤላ፣ እግል አምን ሔዝየት ዐድል ለመጸው ምን ድወል ገርብ እት ኤረትርያ ዝያረት እግል እንዴ ወደው ክም በልሰዮም፣ ሰሮም ወደው ለልትበሀል አክጠኣት ምኑ እግል ልሳምሖም መስሎም ክም ዐለ እንዴ አሸረው ለዔማታት፣ ቃእድ ሐሽም ሸዕብየት ምነ ልትቃለብ አባይ፣ ለእብ መብደእ ለልዓርዱ ክም ለሐሽም እንዴ ልትሀደግ ጻንሕ ቱ። ሐርብ ሐቴት ሽማል ኢትዮጵያ አርወሐት ዝያድ 600,000 ክም አፍና፣ ፍንቱይ ልኡክ እተሓድ አፍሪቅያ እት መንጠቀት ቀር አፍሪቅያ ርኢስ ናይጄርያ ለዐለ አለሳንጆ ኦባሳንጆ፣ እትለ ሳምን ምስል ፋይናንሻል ታይምስ እተ ወደየ መቃበለት ሐበረ። እሊ እግል መደት ክልኤ ሰነት ለተላላ ሐርብ አድሕድ ምን ሰነት 2020 ለትረአ ሐዳስ ናይለ መንጠቀት ወዐለም ለትኬለመ ደማር ክም ሰበበ እንዴ አሸረ፣ ለሐርብ እብ በዐል ምግብ እትሓድ አፍሪቅያ ሕሉል ሰላም እግል ልርከብ ክም ቀድረ፣ ወእሊ ዲብ ክል አምዕል ፍነ ለዐለት አርወሐት ውላድ ሚን አደም ክም ነጄት፣ ፈዓልየት እትፋቅየት ሰላም አቶብያ ታመት እግል ትግባእ ምጅተመዕ ዐለም ሰዳይቱ እግል ለአተላሌ ኦባሳንጆ ሊከ ቀደመ። እብ ሰበብ ሐርብ አድሕድ አቶብያ ለሳደፈት ምሽክለት እንሳንየት እት ሽማል አቶብያ አርወሐት ሰር ሚልዮን ፋንየት እግል ትግባእ ክም ቀድር፣ እግለ ሐርብ ምን ቅሩብ ታብዕ ለዐለው ሰብ መቅደረት እት ወርሕ ማርስ ናይለ ሐልፈ ሰነት 2022 ሕቡራም ዐለው። እብ ሰብ መቅደረት ለገብአ ሕፍዝ፣ ምን ወርሕ ኖቨምበር ሰነት 2020 አስክ ክፍለት ሰነት 2022፣ ባካት 100,000 ነፈር እብ ሐርብ፣ ባካት 200,000 እብ ሰፍራ ወዝያድ 100,000 እብ ኢረኪብ ከደማት ማይታም እግል ልግብኦ ክም ቀድሮ ሽርሕ ዐለ። እብ ሰበብ ሐርብ አድሕድ አቶብያ፣ እት አቃሊም ትግራይ፣ ዐፈር ወአምሐራ ምሽክለት እንሳንየት ክም ትረኤት ወአምኣት አላፍ ምን ሸዐብ ብቆት ክም ሸበቱ ልትአመር። ለመሻክል እንሳኒ እግለ ዲብ አቃሊም ትግራይ ወዐፈር ፍንጌ ክልኤ ሳት ለዐለ መዐሳክር ኤረትርዪን ላጅኢን ሻምለት ክም ዐለትመ ልትአመር። ሓለት ኤረትርዪን ላጅኢን እት ሱዳን እንዴ ትሰደድ ገይስ ክም ህሌት፣ ወዲብ ሱዳን ትትርኤ ለህሌት ሓለት ስያሰት ወእቅትሳድ እበ ተእሲር እንዴ ገብአቶም፣ ብዝሓም ኤረትርዪን ላጅኢን ምን ሱዳን አስክ ሊብያ ለሀርቦ ክም ህለው ዔማታት ምን ሱዳን ሐበረው። እብ ሰበብላ ሕኩመት ሱዳን እት ረአስ ኤረትርዪን ክል ዶል ለትወድያ ከሸት፣ ወእብ ሰሮም ሱዳንይን ለልትረአያ ዘማተ ወስርቅ ኤረትርዪን ነፍሶም እግል ለአድሕኖ፣ አስክ ሊብያ ወብዕድ ድወል ክም ለሀርቦ ወብዝሓም ክምሰል በደው ዔማታት ሐበረው። ሱዳን እት ሓለት አምን ርኡይ ነዋቅስ ልትርኤ ዲባ ክም ሀላ፣ እብሊ አሳስ እት ረአስ ኤረትርዪን ለጀሬ ጀራይም፣ ሕኩመት ሱዳን እግል ትራቅቡ ቃድረት ክም ይህሌት፣ ኖሳ ለሕኩመት እግለ ሙጅርሚን ገበይ ለተሀይብ ትርድት ከሸት ሰበት ወዴ፣ ብዝሓም ኤረትርዪን ላጅኢን እሊ ጀራይም እሊ ለዐሬ ቦም ክም ሀላ ልትአመር። እትሊ ወቅት እሊ ላጅኢን በረ ምን ቃኑን እንቱም ለእባ ልብል ምስምሳ፣ ምን ከርቱም ለልትከሸሾ ኤረትርዪን ላጅኢን፣ ምን 250,000 አስክ 300,000 ጀኒ ክምሰል ዳፍዖ ልትአመር። ውቅልት መፎድየት ላጅኢን መነዘመት ምጅልስ ቅራን ሱዳን፣ ለዲብ ረአስ ኤረትርዪን ላጅኢን ጀሬ ለሀላ ጀራይም እግል ተአብጥር ክም ኢቀድረት፣ ወሓለት ኤረትርዪን ላጅኢን ዲብ ሱዳን እንዴ ትትኬለም ገይስ ክም ህሌት እንዴ ልትሐበር ጻንሕ ቱ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።